ପିଲା। ମାମୁଁ ଗୋ, କେନ୍ତା କରି ଯିବା? ତମର ଗୁରୁଟା ଟିକେ ଦିଅ। ଇ ଶୁନ୍ କହି ଦେଉଛେଁ, ହଏ ଗୋ ମାମୁଁ। ହି ମୋର୍ ଗୁରୁର ତାର। ଇ ମାମୁଁ ଲାଡ଼େ ଗେଲେ ଲେଖିଦେବ ଗୋ ମାମୁଁ, ମତେ ଗୋ ଚିଠି ପତର। ଏ ଶୁନ୍ କହି ଦେଉଛେଁ ହଏ ଗୋ ମାମୁଁ, ମୋର୍ ଗୁରୁର ତାର। ଲାଡ଼େ ଗେଲେ ଲେଖିଦେବ ଗୋ ମାମୁଁ ଚିଠି ପତର। ଶୁନ୍ କହି ଦେଉଛେଁ ହଏ ଗୋ ମାମୁଁ, ମୋର୍ ଗୁରୁର ତାର। ଲାଡ଼େ ଗେଲେ ଲେଖିଦେବ ଗୋ ମାମୁଁ ଚିଠି ପତର। ଫକୀର ବୋଲିଣ ମାମୁଁ ଗୋ ସତେ ଗୁରୁ ମୋହର। ଜିଲ୍ଲା କୁଡ଼ା ମାମୁଁ ସତେ ଗୋ ମୋର୍ ଗୁରୁର ଘର। ଏ ଜିଲ୍ଲା ନୂଆପଡ଼ା ଥାନା ଖଡ଼ିଆଲ, ଜିଲ୍ଲା ନୂଆପଡ଼ା ଥାନା ଖଡ଼ିଆଲ, ମାମୁଁ ଗୋ ମୋର। ଗଲା ବେଲେ ଦେବି ନମ୍ବର ମୋର୍ ମାମୁଁ ମୋର, କରୁଥିବ ଗୁଟେ ମିସ୍ କଲ। ଗଲା ବେଲେ ଦେବି ନମ୍ବର, କରୁଥିବ ଗୁଟେ ମିସ୍ କଲ। ଆଗୋ ଢୋଲିଆ ପିଲା, ମୋର୍ ଗୁରୁ ହଉଛନ୍ ଯେ ଫକୀର ନାଏକ। ଗୁରୁଙ୍କର ବାସସ୍ଥାନ ହଉଛେ ଚିନ୍ଦାଗୁଡ଼ା। ଗୁରୁର ଜିଲ୍ଲାଟା ହଉଛେ ନୂଆପଡ଼ା। ତ ଇଟା ତ ଗଲା ମୋର୍ ଗୁରୁର ନାଁ ଗା। ଏ ମା, ଇହାଦେ ହେଲା ତମର ନିଜରଟା। ଏ, ତମେ ଚୁପଚାପ ଚୁପ୍ ଥିବ। ଏ ମା, ମୁଇଁ ତ ହେଟା ଥିନି ଯେ ନି ପାରେ। ଏ ଗୋ, ଏତେ ସାରା ଲୋକ୍ ଆସିଛନ୍ ଆଜି। କିଏ ତ ମୋର୍ ନାଁ ଗା ନାଇଁ ପଚରାଲେ? ହଏ, ହଏ। ତମେ କିଏ ଯେ ମତେ ନାଁ ପଚରାଛ? ମନ୍ଦିରର ମୁଇଁ ଏସପି। ମା ଗୋ। ହଏ ଗୋ, ଥାନା ବାବୁ, ଦିନ ଥାନା ବାବୁ ଏସପି ରହେସନ୍। ହଁ। ଇ ମନ୍ଦିରେ କେବେଠାରୁ ଏସପି ରହିଛନ୍? ମନ୍ଦିର ନା ଯଦି ଏସପି ନାଇଁ ଥିବା ବେଲେ ହେ ମନ୍ଦିର ପୂଜକ କରି ରହିଯିବା ପୁତା। ଏସପି କହୁଛ ଯେ, ଏସପିର ଫୁଲ ଫର୍ମ ତମେ ଜାଣିଛ? ଏସପି କାମ ଯେ କରୁଛେ କର, ଏସପିର ଫୁଲ ଫର୍ମ। ଆଚ୍ଛା, ମତେ ଏସପିର ଫୁଲ ଫର୍ମ ଆଗ କହ। ତାପରେ କୁହିମି, ଏସପିର ଫୁଲ ଫର୍ମ କୁହିମି। ଆମର ଯେନ୍ତି ବନମାଳୀ ବାବୁ। ହଁ, ହଁ। ସମ୍ମାନ ରକ୍ଷା କରି କରି। ହଁ। ରାଧା ଏବଂ ବାଣ୍ଡି କଲାରେ 300 ଟଙ୍କା ପ୍ରଦାନ କରିଛନ୍। କରିଛନ୍। 300 ଟଙ୍କାରୁ ମହାଲକ୍ଷ୍ମୀ ତାଙ୍କୁ କୋଟି କୋଟି ଟଙ୍କା ପ୍ରଦାନ କରନ୍ତୁ। ବୋଲ ଆନନ୍ଦିକ। ହରି ହରି ବୋଲ। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ହରି ବୋଲ। ସେହି ରାଧା କୃଷ୍ଣ ଲୀଳାରେ ତାଙ୍କର ମନ ରହୁ। ବୋଲ ଆନନ୍ଦ ଏକବାର। ହରି ହରି ବୋଲ। ଏ ପିଲା। ଏ ମା, ଏସପିର ଫୁଲ ଫର୍ମ ତମେ ନାଇଁ ଜାନବାର କି? ନାଇଁ, ନାଇଁ, କହିଲେ ତ। ଏସପିର ଫୁଲ ଫର୍ମ କହେବାର ପଡ଼ବା। ହଁ। ଏସ୍ ନେ ହେଲା ଯେ ଗୋ ମା, ହେଟା ହଉଛେ ଶିବ ମନ୍ଦିର। ଏସ୍ ନେ ହେଲା ଶିବ ମନ୍ଦିର। ଶିବ ମନ୍ଦିର। ଆର୍ ପି? ଆର୍ ତାର ପି ନେ ହେଲା ତାର ପୂଜାରୀ। ହେଟାକେ ତମେ ଏସପି କହ? ଏଟା ମୁଇଁ ସର୍ଟକଟ ନେ ଏସପି ବୋଲ ଦେସି। ଆଚ୍ଛା, ମୋର୍ ନାଁ ଶୁନଲେ ତମେ କାଁ କରବ? ଏ ମା, ଭଗବାନ ତ ତମର ଡାକ ନାଇଁ ଶୁନଲେ। ହଏ, ନାଇଁ। ନାଇଁ ତ ଶୁନଲେ। ତମେ ଯଦି ନାଁ ଗା କହବ ବୋଲେ, ଇଟା ତମର ନାଁରେ ମୁଇଁ ଡୋଲି, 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 ଡୋଲି। ଏ! ଇ ଆମର କପଡ଼ା ଲତା କାଚବୁ କେ? ନାଇଁ ଗୋ। ଶିବ ମନ୍ଦିର ନେ ତମର ନାଁରେ ଶିବଲିଙ୍ଗ ନେ ପେନ୍ ଡାଲମି। ଆମର ନାଁରେ? ଆଚ୍ଛା, କାଏଁ ବୋଲି ଡାଲବ? ସେଟା ଫେର କହେମି। ଆର୍ ନାଇଁ କହିଲେ ଆମେ ନାଁ କହେମି। ହେ ପ୍ରଭୁ ଶିବ ଶଙ୍କର ଭୋଲେ ବାବା। ପ୍ରଭୁ। ହେ ମାତା ଦୁଗଡ଼ା ମାତା। ହଏ ଗୋ, ଏଡ଼େ ବଡ଼ ପୂଜାରୀଟେ ତମେ। ହେଟା ଦୁଗଡ଼ା ମାତା? କ୍ୟା ମାତା? ଦୁର୍ଗା ମାତା। ଏ ମା, ହାଡ଼ ନହେଲା ଯେ ବେପାର ଡେଗି ବି ଦେସି ଗୋ। ଆଚ୍ଛା, ଦୁର୍ଗା ମାତା କହ। ଦୁର୍ଗା। ହଁ। ଇଟା ଇହାଦେ କହେମି। ହେ ପ୍ରଭୁ ଶିବ ଶଙ୍କର ଭୋଲେ ବାବା, ହଁ, ହଁ। ହେ ମାତା ଦୁର୍ଗା ମାତା। ଦୁର୍ଗା। ଆମର୍ ନନୀକେ ଧନ ଦେ, ଜନ ଦେ, ଗାଡ଼ି ଦେ, ମୋଟର ଦେ, ପଇସା ଦେ, ପତର ଦେ, ସ୍କୁଟି ଦେ, ମୁସ୍କୁଟି ଦେ, ପେଟ୍‌କେ ଝମକା କରବା। ଦେଖୁଛ ଲୋ, ହେନ୍ତା କଥା କହେସନ୍। ତମକୁ କିଏ ପୂଜାରୀ ବନାଲା ଗୋ? ଏ ମୋରଟା ସତ୍ ହେସି କିନି ଗୋ। ଯେ ନା ଶୁନବ। ହଏ। ହେ ଶୁନ ଶୁନ ଢୋଲିଆ ମୋର। ହେ କେତେ କର ବିଚାର, ହେ ତମକୁ କହି ଦଉଛେଁ ତ ଗୋ। ଏ ମୁଇଁ ଦିଶୁଛେଁ ଯେତେ ସୁନ୍ଦର। ଏ ବିନା ମୁଇଁ ଆଜି କେନ୍ତା ଦିଶୁଛେଁ? ଏ ମା, କେନ୍ତା ଦିଶୁଛ? ସିସି କ୍ୟାମେରା ଲଗଉଛେଁ। CC camera? ହଏ ଗୋ, ତେନେ ତ ଅନୁମାନ କରବି। ଏଟା କାଣା କରସି? ଏ, କ୍ୟାମେରା ନି ଘିଚବା ନା କେ ଗୋ? ଏ ମା, ସବସେ ଏକ ନମ୍ବର ବିୟୁଟି ସିକ୍ରେଟ ମାଧୁରୀ ମିତ୍ତଲ ଦିଶୁଛେ। ମୁଇଁ ଗୋ? ଆରେ, ଆମର ନନୀ କେନ୍ତା ଦିଶୁଛେ? ତମର ନନୀଟା ଟିକେ ତଲେ ଦେଖୁଛେ। ହଁ। ଏ ମା, ତମର ନନୀ ଟିକେ ଉଇଲ ଗୁନ୍ଦରି ମିତାନ ଅଛେ ଗୋ। ଏ ମୁଇଁ ଦିଶୁଛେଁ ଯେତେ ସୁନ୍ଦର, ହେ ମୋର ନାଁଟା ଏତେ ମଧୁର। ଏ ତମକୁ କହୁଛେଁ, ହେ ତମକୁ କହି ଦେଉଛେଁ ଗୋ ମାମୁଁ। ଆରେ ଶୁନୁଥା ନାଁଟା ମୋର। ଶୁନ ଶୁନ ଢୋଲିଆ ମୋର, କେତେ କର ବିଚାର, ତମକୁ କହି ଦେଉଛେଁ ତ ଗୋ। ଶୁନ ଶୁନ ଢୋଲିଆ ମୋର, କେତେ କର ବିଚାର, ତମକୁ କହି ଦେଉଛେଁ ତ ଗୋ। ଏ ମୁଇଁ ଦିଶୁଛେଁ ଯେତେ ସୁନ୍ଦର, ଏ ମୋର ନାଁଟା ଏତେ ମଧୁର। ଏ ତମକୁ କହୁଛେଁ, ଏ ତମକୁ କହି ଦେଉଛେଁ ଗୋ ମାମୁଁ, ଶୁନୁଥା ନାଁଟା ମୋର। ଏ ତମକୁ କହି ଦେଉଛେଁ ଗୋ ମାମୁଁ, ଶୁନୁଥା ନାଁଟା ମୋର। ମାମୁଁ ଗୋ, ଏ ନାଁଟା ମୋର ରମାକାନ୍ତ, କ୍ଷତ୍ରିୟ କୁଲେ ଜନ୍ମ ମୋର, ଏ ନାଁ କହି ଦେଉଛେଁ ହେ ସରୋବର। ଆରେ ଜିଲ୍ଲାଟା ମୋର ନୂଆପଡ଼ା, ଥାନାଟା ମୋର ଖଡ଼ିଆଳ, କହେବ ବୋଇଲେ ମାମୁଁ ଗୋ ଦେବି ନବର। ଏ ମୁଇଁ ଦିଶୁଛେଁ ଯେତେ ସୁନ୍ଦର, ଏ ମୋର ନାଁଟା ଏତେ ମଧୁର। କହୁଛେଁ, ଏ ତମକୁ କହି ଦେଉଛେଁ ଗୋ ମାମୁଁ, ଶୁନୁଥା ନାଁଟା ମୋର। ଏ ତମକୁ କହି ଦେଉଛେଁ ଗୋ ମାମୁଁ, ଶୁନୁଥା ନାଁଟା ମୋର। ମାମୁଁ ତୁମର ନାଁ ଗାଁ ସବୁ କଥା କହ ପଚରା। ମୁଇଁ ସମସ୍ତଙ୍କର ଆଗରେ ବୁଝେଇ କରି କହ। କହଲ। ଆମର ହ୍ୟାଲୋ। ଆମର ଯେନ୍ କି ଧନୁଯାତ୍ରା କମିଟି ଆଜ୍ଞା ମାନକେ ଆମର ଦନପାଟିରୁ ବିଶେଷ ବିଶେଷ ଅନୁରୋଧ କରାଯାଉଛେ ଆଜ୍ଞା, ପିଇବାକେ ଇନେ ପେନ୍ ଟିକେ ଆନି ଦିଅନ୍। ଆର ଡିସ୍ପୋଜାଲ କେତେଟା? ଦେଖୁଛ, ପାଏନ୍ ଟିକେ ଲେଗ୍ ନାଇଁ କରିଛି ଏ ପିଲା। ତ ଆମର ବନ୍ଧୁ ଜଣେ ଆସିକରି ଯେନ୍ ଶାସ୍ତ୍ର ଦେଖେଇଥିଲେ, ସେ ଶାସ୍ତ୍ରକେ ଆମେ ଯିବାକେ ପଡ଼େ। ହଁ, ତୋର ମତେ ଯୋ। ହଁ। ଇ ବନି ଆଗୋ, ହରିବଂଶ କଥା ଯେ ହୁଁ ଇ କର୍ଣ୍ଣରେ ଶୁଣିବା। ଅଶେଷ ପାତକ ତାର ଦହନ ହୋଇବ। ହରିବଂଶ କଥା ଯେହୁଁ କର୍ଣ୍ଣରେ ଶୁଣିବ, ଅଶେଷ ପାତକ ତାର ଦହନ ହୋଇବ। ବନ୍ଧ୍ୟା ସ୍ତ୍ରୀ ଗର୍ଭେ ନନି ପୁତ୍ର ଜନ୍ମ ହେବ। ଅନ୍ଧ ହୋଇଥିଲେ ନନି ନୟନ ଦିଶିବ। ଶୁକମୁନି କହୁଛନ୍ତି ଶୁଣ ପରୀକ୍ଷିତ। ତୋ ଆଗେ କହିବି କୃଷ୍ଣ ଲୀଳାର ଚରିତ୍ର। ତ ଇଟା ହଉଛେ ରେ ନନି ଦଣ୍ଡ। ଦଣ୍ଡକେ ବୁଝଲା ଲୋକ୍ ପାଏସନ୍ ଖଣ୍ଡ। ଦଣ୍ଡରେ ହରିବଂଶ କଥା ଯିବା, ଯିବା ତ। ଭାଗବତ କଥା ଯିବା, ହଏ, ହଏ। ମହାଭାରତ, ରାମାୟଣ, ଅନେକ ଆଦି ଇତ୍ୟାଦି। ଦଣ୍ଡରେ ରହସି ଛଅ ରସ, ହଁ। ପାଲାରେ ରହସି ନବରସ। ନବରସ। ଦଣ୍ଡରେ ଓଡ଼ିଶୀ ଗାଇ ପାରବ, ହଁ। ଚମ୍ପୁ, ତ୍ରିପୁଟା, ସାବେରୀ, ହଏ। ଝୁମ୍ପା, ହଁ। ଏନ୍ତା କରି କରି ଜୁଆନ ପିଲାମାନଙ୍କର ଲାଗି ଦଣ୍ଡରେ ସମ୍ବଲପୁରୀ ବି ଗାଇ ପାରସି। ଗାଇ ପାରସି। ବଲିକରି ନାଟର ଭିତରେ ଏଣ୍ଡ୍ରା ହଉଛି ଏ ଦଣ୍ଡ। ଦଣ୍ଡ। ବାକି ନାଟରେ ଏନ୍ତା ନାଇଁ ପଚରେଇ ପାରେ। ଆଜି ଦଣ୍ଡ କରୁଛୁ ବୋଲିକରି ଆଜ୍ଞା ଜଣେ ଆମକୁ ଗୋଟେ କ୍ୱେଶ୍ଚିନ୍ କଲେ। ହଏ, ହଏ। ତ